ຕັ້ນກໍມີ ໝູຍໍກໍມີ. ເອົາ ແຊບໆກັນ ພໍ່ນ້ອງອອມໂຕໃສ່ປິ່ງເດ້ ພໍ່ນ້ອງອອມບໍ່ໄດ້ໄປໃສເດ້ ມື້ນີ້ຊື້ເພິ່ນມາ ເຫັນຕະຫຼາດນັດເຂົາຄິດຢາກ ແລ້ວກໍເລີຍມາກ້ອຍເອງ ເພິ່ນແຍກຖົງແຍກນ້ຳໃຫ້ມາ. ບໍ່ວ່າຫຼາຍຢ່າງສຳລັບພໍ່ນ້ອງອອມນຳ. ອັນນີ້ຄືກຸ້ງຝອຍເດີພີ່ນ້ອງເດີ. ນີ້ ມາເດີພີ່ນ້ອງເດີ ຕ່າງປະເທດ ໃນປະເທດ ແຊບໆ. ວ່າແລ້ວມັນແຊບ. ເພິ່ນກໍເຮັດແຊບວະ ລົດຈັດດີ ອອກປ່ຽວໆໜ້ອຍໜຶ່ງ. ສົດເອົາພີ່ນ້ອງ ຄຳໃຫຍ່ ເບິ່ງໃກ້. ຢ່າຂາດສະລະແໜ່ເດີພີ່ນ້ອງເດີ.